ܕܪܫܢܐ، ܐܫܘܪ ܝܘܐܝܠ، ܡܠܘܐܐ، ܬܫܥܝܬܐ، ܣܕܪܐ، ܣܝܪܝܐ، ܣܦܪܝܐ، ܕܪܫܐ، ܬܠܬܥܣܝܪܝܐ. ܐܢ ܐܬܚ ܚܙܚ ܡܘܕܝ ܝܗܘܘ ܐܢܝ ܟܢܘܫܝܬ̈ܐ ܕܦܝܫ ܠܗܘܢ ܦܘܠܓܐ ܒܝܗܝ ܥܡܐ ܩܘܪܕܝܐ ܓܘ ܕܪܐ ܡܨܥܝܐ. ܐܝܬ ܗܘܐ ܠܢ ܟܢܘܫܬܐ ܩܕܡܝܬܐ ܝܗܘܐ ܫܟܝܢ̈ܐ ܕܡܕܝܢܬܐ. ܡܢ ܫܡܗ، ܝܗܘܘ ܐܢܝ ܐܢܫ̈ܐ، ܐܢܝ ܩܘܪ̈ܕܝܐ، ܐܢܝ ܫܟܝܢ̈ܐ ܕܚܝܝ ܗܘܘ ܓܘ ܡܕܝܢܬ̈ܐ ܕܟܘܪܕܣܬܢ. ܐܢܐ ܡܘܕܝ ܝܗܘܐ ܫܘܠܗ؟ ܐܢܫ̈ܐ ܕܡܕܝܢܬ̈ܐ ܗܡܫܐ ܫܘܠܗ ܝܠܗ ܡܘ؟ ܦܠܚܝ ܒتجارة، ܦܠܚܝ بصناعة، ܦܠܚܝ ܒܚܕܕܐ، ܦܠܚܝ ܒܡܛܪܣܬܐ ܕܕܗܒܐ، ܚܫܠܬܐ ܕܕܗܒܐ ܘܫܪܟܐ. ܝܥܢܝ ܐܢܐ ܫܘܠܢܝܗܝ ܝܗܘܐ ܡܨܚ ܕܐܡܪܚ ܬܓܪܘܬܐ، ܨܢܥܬܐ، ܩܪܕܚܘܬܐ، ܬܓܪܘܬܐ ܘܚܫܠܬܐ ܕܕܗܒܐ. ܡܪܘ ܚܕܟܡܐ ܡܢܗ ܝܗܘܐ ܡܚ موظفين ܓܘ مكاتب، ܘܚܕܟܡܐ ܡܢܗ ܦܠܚܝ ܗܘܘ ܡܚ ܬܓܪ̈ܐ ܓܘ ܫܘܩ̈ܐ، ܘܗܪ ܗܕܟ ܚܝܝ ܗܘܘ ܓܘ ܕܐܢܐ ܡܕܝܢܬ̈ܐ ܕܝܠܗ ܕܟܪܐ ܠܐܟܐ، ܡܚ ܐܪܒܝܠ، ܣܢܓܪ، ܐܡܕ، ܣܥܪܬ، ܒܬܠܝܣ، ܕܩܘܩ، ܣܠܡܣ، ܝܢ ܣܠܡܣ، ܐܘܪܡܝ، ܟܪܡܢܫܐܗ، ܫܒܘܪ، ܚܘܣܬ ܘܡܕܝܢܬ̈ܐ ܐܚܪ̈ܢܐ. ܘܐܢܐ ܡܪܐ ܝܠܗ ܩܘܪܕܝܐ ܚܝܝ ܗܘܘ ܡܢ ܐܡܘܬ̈ܐ ܐܚܪ̈ܢܐ ܐܝܟ ܐܪܡܢܝܐ ܘܐܬܘܪܝܐ ܘܫܪܟܐ. ܕܐܬܚ ܚܙܚ، ܫܟܝܢ̈ܐ ܬܪܝ ܝܗܘܐ ܫܟܝܢ̈ܐ ܕܡܬܘܬ̈ܐ. ܐܟܐ ܡܪܐ ܝܠܗ ܣܘܓܐ ܕܫܟܝܢ̈ܐ ܕܟܘܪܕܣܬܢ ܬܐ ܡܘܕܝ ܚܝܝ ܗܘܘ ܓܘ ܡܬܘܬ̈ܐ ܘܪ̈ܝܦܐ ܡܢ ܐܠܦܝ̈ܐ ܕܫܢ̈ܐ. ܝܥܢܝ ܡܢ ܐܠܦܝ̈ܐ ܕܫܢ̈ܐ ܐܢܐ ܫܟܝܢ̈ܐ ܕܟܘܪܕܣܬܢ ܩܘܪܕܝܐ ܚܝܝ ܗܘܘ ܓܘ ܡܬܘܬ̈ܐ ܘܪ̈ܝܦܐ، ܐܢ ܗܘܐ ܓܘܪ̈ܐ ܝܢ ܐܢܐ ܙܥܘܪ̈ܐ. ܝܥܢܝ مقصد ܕܝܢ ܝܠܗ ܐܢܐ ܡܬܘܬ̈ܐ ܘܪ̈ܝܦܐ ܐܢ ܗܘܐ ܓܘܪ̈ܐ ܝܢ ܙܥܘܪ̈ܐ. ܣܒܒ ܡܘܙܓܐ ܓܘ ܕܐܢܐ ܦܢܝܬ̈ܐ، ܓܘ ܕܐܢܐ ܐܡܪܚ أرياف والقرى، ܝܠܗ ܪܒܐ ܠܚܝܡܐ، ܪܒܐ ܚܫܝܚܐ ܝܠܗ ܠܙܪܘܥܬܐ. ܘܐܢܐ ܫܟܝܢ̈ܐ ܕܡܬܘܬ̈ܐ ܡܪܐ ܗܡܫܐ ܡܘܕܝ ܗܘܐ ܒܠܝܓܐ؟ ܗܘܐ ܒܠܝܓܐ ܒܙܪܘܥܬܐ، ܬܪܒܝܬܐ ܕܚܝܘܬ̈ܐ ܘܐܟܪܘܬܐ. ܝܥܢܝ ܐܚܢܝ ܗܡܫܐ ܝܕܥܚ ܩܕ ܦܘܠܚܢܐ ܕܐܢܫ̈ܐ ܕܡܬܘܬ̈ܐ ܘܪ̈ܝܦܐ ܝܠܗ ܡܘܕܝ؟ ܝܠܗ ܬܪܒܝܬܐ ܕܚܝܘܬ̈ܐ، ܘܗܪ ܗܕܟ ܝܠܗ ܙܪܘܥܬܐ. ܐܝܬ ܗܘܐ ܠܢ ܟܢܘܫܬܐ ܬܠܝܬܝܬܐ ܡܢ ܕܐܢܐ ܐܡܪܝ ܗܘܘ ܠܗ البدواية، ܝܢ ܐܡܪܝ ܗܘܘ ܠܗ البدو الرحالة، ܚܙܘܩ̈ܐ. ܡܪܐ ܝܠܗ ܗܠ ܫܢ̈ܐ ܐܚܪ̈ܝܐ ܟܕ ܡܢܝܢܐ ܡܢ ܕܐܢܐ ܫܪ̈ܘܬܐ ܘܒܝܬܘܝܬ̈ܐ ܩܘܪܕܝܐ ܡܘܕܝ ܗܘܐ؟ ܡܪܐ ܝܠܗ ܡܫܢܝ ܗܘܘ ܒܝܠ ܓܪܒܝܐ ܘܬܝܡܢܐ. ܩܡܘ؟ ܒܨܝܐ على العزبة، على العزبة ܦܚܠܬܐ. ܗܘܐ ܥܒܕܐ بحث ܐܡܪܚ على النباتات، على الأعشاب، ܩܕ ܡܐܟܠܝ ܗܘܘ ܠܗ ܐܢܐ ܚܝܘܬ̈ܐ ܕܝܗ. ܡܪܐ ܝܠܗ ܡܢ ܫܘܪܝܐ ܕܫܪܝܬܐ ܕܥܪܝ ܗܘܘ ܡܢ ܓܪܒܝܐ ܥܡ ܚܝܘܬ̈ܐ. ܝܥܢܝ ܐܢܐ ܩܝܛܐ ܐܣܩܝ ܗܘܘ ܠܓܪܒܝܐ، ܦܝܫܝ ܗܘܘ ܬܡܐ ܗܠ ܐܡܪܚ الخريف. خريف ܕܥܪܝ ܗܘܘ ܡܢ ܐܢܝ، ܝܥܢܝ ܐܢ ܐܢܫ̈ܐ ܡܢ ܥܙ̈ܐ ܕܝܗ ܥܘܢ̈ܐ ܨܘܒ ܕܫܝܬ̈ܐ ܫܚܝܢ̈ܐ ܘܥܙܒ̈ܐ. ܣܒܒ ܐܚܢܝ ܝܕܥܚ ܩܕ ܣܬܘܐ ܕܝܢ ܝܠܗ ܪܒܐ ܚܝܠܢܐ ܓܘ ܦܢܝܬ̈ܐ ܛܘܪ̈ܝܐ ܓܘ ܓܪܒܝܐ، ܦܦܝܫܝ ܗܘܘ ܡܓܒܘܪܐ ܕܥܪܝ ܗܘܘ. ܦܐܝܐ ܐܣܩܬܐ ܐܡܪܝ ܗܘܘ ܠܗ ܐܣܩܝ ܗܘܘ ܙܘܡܘܬܐ، ܘܥܕܢܐ ܕܕܥܪܝ ܗܘܘ ܒܬܫܪܝܬܐ ܐܡܪܝ ܗܘܘ ܠܗ ܓܘܙܐ، ܝܢ ܟܘܙܐ. ܐܝܐ ܐܡܪܚ ܙܘܡܘܬܐ ܘܓܘܙܐ، ܟܘܙܐ ܝܗܘܐ ܐܢܝ ܩܡܝ ܗܘܘ ܒܝܗ ܐܢܐ ܐܟܪ̈ܐ ܝܢ ܐܢܐ ܐܢܫ̈ܐ ܕܟܘܪܕܣܬܢ ܥܡ ܚܝܘܬܝܗܝ. ܦܐܣܩܝ ܗܘܘ ܐܡܪܢ ܟܠ ܩܛܐ ܡܢ ܪܒܝܥܐ، ܟܠ ܩܛܐ ܦܝܫܝ ܗܘܘ ܬܡܐ، ܘܚܪܬܐ ܒܫܘܪܝܐ ܕܫܪܝܬܐ ܕܥܪܝ ܗܘܘ ܠܐܢܐ ܦܢܝܬ̈ܐ ܬܝܡܢܝ̈ܐ ܕܗܘܐ ܒܘܫ ܐܚܪܢܐ. ܕܐܬܚ ܚܙܚ ܡܕܝܢܝܘܬܐ ܘܐܡܝܪ̈ܘܬܐ ܩܘܪܕܝܐ. ܡܘܕܝ ܗܘܐ ܐܢܝ ܡܕܝܢܝܘܬܐ؟ ܐܝܬ ܗܘܐ ܠܗ ܡܕܝܢܝܘܬܐ ܕܐܡܝܪܘܬܐ ܕܚܣܢܘܝܐ. ܚܙܚ ܐܡܝܪܐ بدر بن حسنوي ܐܢܝ ܗܘܐ. ܡܪܐ ܝܗܘܐ ܚܕ ܡܢ ܦܪ̈ܨܘܦܐ ܪܒܐ ܡܫܡܗ̈ܐ ܘܪܒܐ ܝܕܝܥܐ. ܐܝܡܢ ܗܘܐ ܦܝܫܐ ܡܫܘܡܗܐ؟ ܦܝܫܐ ܡܫܘܡܗܐ ܓܘ ܕܪܐ ܡܨܥܝܐ ܕܝܗܘܐ ܚܕ ܐܢܫܐ ܪܒܐ ܝܠܝܦܐ، ܪܒܐ ܐܝܬ ܗܘܐ ܠܗ مبادئ، ܪܒܐ ܚܕ ܐܢܫܐ شعبي ܗܘܐ. ܡܪܐ ܝܠܗ ܪܒܐ ܡܢ مصادر ܡܨܘܬܝ ܒܣ ܕܐܘܐ، ܪܒܐ ܡܢ مصادر ܡܨܘܬܝ ܒܣ ܕܐܘܐ. ܘܐܡܝܪܢ ܡܒܘܥܐ ܡܨܘܬܝ ܐܠܗ ܕܝܗ، ܘܚܕ ܩܪܝܒܐ، ܘܐܡܝܪܢ ܐܘܐ ܐܡܝܪܐ بدر ܝܗܘܐ ܚܕ ܐܢܫܐ ܪܒܐ شجاع، ܚܕ ܐܢܫܐ ܪܒܐ ܠܒܢܐ، ܚܕ ܐܢܫܐ ܪܒܐ حكيم، ܘܡܢ ܓܒܐ ܐܢܫܐ ܡܪܐ ܝܗܘܐ ܪܒܐ عادل ܘܪܒܐ ܝܗܘܐ ܡܗܘܡܢܐ، ܝܗܘܐ ܚܕ ܐܢܫܐ صادق، ܘܐܝܬ ܗܘܐ ܠܗ ܐܡܪܚ ܝܥܢܝ ܚܕ أمل حقيقي ܩܕ ܓܪܓ ܗܘܝ ܟܐܢܘܬܐ ܐܢܐ ܡܢܕܝܢ̈ܐ ܒܝܠ ܐܢܫ̈ܐ ܕܐܝܐ ܐܡܝܪܘܬܐ ܕܝܗ. ܕܐܬܚ ܚܙܚ ܡܘܕܝ ܗܘܐ ܐܢ ܐܢܢܩܝܐ ܕܦܘܠܚܢܐ ܕܐܘܐ ܐܡܝܪܐ بدر بن حسنوي ܓܘ ܐܡܝܪܘܬܐ ܕܚܣܢܘܝܐ. ܐܢ ܐܬܚ ܚܙܚ ܡܢ ܐܢܢܩܝܐ ܕܦܘܠܚܢܐ ܕܝܗ، ܡܢܕܝ ܩܕܡܝܐ ܒܐܡܪܐ ܝܠܗ ܛܘܪ ܚܘܦܛܐ ܩܢܘܡܝܐ ܘܬܓܪܝܐ، ܝܥܢܝ نشاط الاقتصادي والتجاري ܓܘ ܕܐܝܐ ܐܡܝܪܘܬܐ ܝܠܗ ܡܫܘܪܝܐ ܝܠܗ، ܛܘܪ ܠܗ، ܝܥܢܝ ܡܫܘܪܝܐ ܝܠܗ ܠܒܘܠܐ ܠܩܕܡܐ، ܡܘܪܐ ܝܠܗ ܚܕܟܡܐ ܫܒܝܠ̈ܐ ܚܕ̈ܬܐ ܓܘܗ. ܗܪ ܗܕܟ ܩܝܡܐ ܝܠܗ ܡܘܕܝ؟ ܩܝܡܐ ܝܠܗ ܡܢܕܝ ܬܪܝ، ܚܘܦܛܢܐ ܝܠܗ ܬܪܡܝܬܐ ܕܡܘܠܦܬܐ ܘܡܪܕܘܬܐ ܘܝܘܠܦܢܐ. ܝܥܢܝ ܐܢܐ ܐܡܪܚ المشاريع التعليم والثقافة والعلوم ܡܫܘܪܝܐ ܝܠܗ ܥܒܕ ܠܗ دعم، ܝܢ ܡܫܘܪܝܐ ܝܠܗ ܡܚܦܛܢ ܠܗ. ܡܢܕܝ ܬܠܬܐ، ܗܪ ܗܕܟ ܥܒܝܕܐ ܝܠܗ اهتمام، ܥܒܝܕܐ ܝܠܗ حملة ܐܡܪܚ الإعمار، ܘܚܒܝܫܬܐ ܝܠܗ ܟܠ ܡܕܝܢܬ̈ܐ ܘܡܬܘܬ̈ܐ ܘܪ̈ܝܦܐ ܓܘ ܫܗܪܙܘܪ ܘܐܩܠܝܡܐ ܕܛܘܪ̈ܢܐ. ܝܥܢܝ ܟܠ ܐܢܐ ܦܢܝܬ̈ܐ ܓܘ ܫܗܪܙܘܪ ܘܐܩܠܝܡܐ ܕܛܘܪ̈ܢܐ ܡܫܘܪܝܐ ܝܠܗ ܥܒܕܐ إعمار ܓܘܗ. ܕܐܬ ܚܙܚ ܐܢܢܩܝܬܐ ܕܦܘܠܚܢܐ ܕܝܗ ܕܐܘܐ ܚܣܢ، ܦܚܠܬܐ ܒܕܪ ܒܢ ܚܣܢܐ، ܘܡܢ ܓܒܐ ܥܘܡܪܢܝܐ ܡܘܕܝ ܗܘܐ. ܐܘܐ ܒܕܪ ܒܐܡܪܐ ܝܠܗ ܥܒܝܕܐ ܝܠܗ ܝܨܝܦܘܬܐ ܪܫܝܬܐ، ܝܥܢܝ ܐܡܪܚ اهتمام رئيسي في مجال الإعمار ܘܒܢܝܢܐ. ܘܗܪ ܗܕܟ ܒܐܡܪܐ ܝܠܗ ܚܙܝܐ ܝܠܗ ܩܕ ܐܝܐ ܡܕܝܢܬܐ ܕܝܗ ܝܠܗ ܦܝܫܐ ܪܒܐ ܫܦܝܪܬܐ. ܘܗܪ ܗܕܟ ܩܝܡܐ ܝܠܗ ܡܘܕܝ ܝܠܗ ܥܒܝܕܐ؟ ܩܝܡܐ ܝܠܗ ܡܚܘܨܨܐ ܝܠܗ ܚܕ ܟܡܝܘܬܐ ܡܢ ܪܫܡܠܐ ܓܘܪܐ ܓܘ ܡܠܡܣܬܐ خاص ܩܐ ܒܢܝܬܐ ܕܡܣܓܕܐ، ܣܒܒ ܒܐܡܪܐ ܝܠܗ ܝܗܘܐ ܕܘܟܢ̈ܐ ܕܨܠܘܬܐ. ܘܗܪ ܗܕܟ ܩܝܡܐ ܝܠܗ ܒܢܝܐ ܝܠܗ ܐܣܪ̈ܝܐ ܕܡܣܓܕܐ ܘܒܢܝܐ ܝܠܗ ܪܒܐ ܫܘܬܐܣ̈ܐ ܬܫܡܫܬܢܝ̈ܐ ܘܥܘܕܪܢܝ̈ܐ. ܘܪܒܐ ܡܢ نصوص تاريخية ܐܡܪܝ ܐܘܐ ܒܕܪ ܒܢ ܚܣܢܘܝ ܝܠܗ ܒܢܝܐ ܙܘܕܐ ܡܢ 2000 ܡܣܓܕܐ ܓܘ ܕܘܟܢ̈ܐ ܕܝܗܘܐ ܡܫܘܠܛܢ ܠܗ ܐܠܗܐ ܓܘ ܕܐܝܐ ܐܡܝܪܘܬܐ ܐܡܪܚ ܕܚܣܢܘܝܐ. ܘܗܪ ܗܕܟ ܩܝܡܐ ܝܠܗ ܒܢܝܐ ܝܠܗ ܒܕܪ ܪܒܐ ܐܘܪ̈ܚܬܐ، ܝܥܢܝ طرق عامة، ܘܐܦ ܒܢܝܐ ܝܠܗ محطات ܐܡܪܚ الاستراحة ܕܡܢܝܚܬܐ، ܘܪܒܐ، ܝܥܢܝ ܬܓܪ̈ܐ ܘܐܢܐ رحالة ܘܝܢ ܐܡܪܚ سواح ܝܠܗ ܪܒܐ ܥܒܝܕܐ استفادة ܡܢ ܕܐܢܐ ܐܘܪ̈ܚܬܐ ܕܝܠܗ ܒܢܝܐ ܠܗ ܘܐܢ ܐܡܪܚ ܚܢܘܝܬ̈ܐ ܘܐܢ ܐܘܪ̈ܚܬܐ. ܕܐܬܚ ܚܙܚ ܡܘܕܝ ܗܘܐ ܐܢܢܩܝܬܐ ܕܦܘܠܚܢܐ ܕܐܘܐ ܒܕܪ ܒܢ ܚܣܢܘܝ ܡܢ ܓܒܐ ܡܠܝܐ. ܐܢ ܐܬܚ ܚܙܚ ܐܘܐ ܒܕܪ ܒܢ ܚܣܢܘܝ ܒܐܡܪܐ ܝܠܗ ܫܩܝܠܐ ܝܠܗ ܚܕ، ܐܡܪܚ، خطوة جريئة، ܝܗܘܐ ܡܛܪܣܬܐ ܕܙܘܙ̈ܐ. ܗܪ ܗܕܟ ܩܝܡܐ ܝܠܗ ܡܘܬܒܐ ܝܠܗ ܫܡܐ ܕܬܚܠܘܦܐ ܥܒܣܝܐ ܘܫܡܐ ܕܫܠܝܛܐ ܒܝܗܝܐ ܘܫܡܐ، ܝܥܢܝ ܡܘܬܒܐ ܝܠܗ ܫܡܐ ܕܬܚܠܘܦܐ ܥܒܣܝܐ ܘܡܘܬܒܐ ܝܠܗ ܫܡܐ ܕܫܠܝܛܐ ܒܝܗܝܐ، ܐܝ ܥܕܢܐ ܡܒܝܘܢܐ ܒܝܗܝܐ ܡܫܠܛܢܝ ܗܘܐ ܠܗ ܦܢܝܬܐ. ܗܪ ܗܕܟ ܡܘܬܒܐ ܝܠܗ ܫܡܐ ܠܐܢܐ ܙܘܙ̈ܐ. ܗܪ ܗܕܟ ܩܝܫ ܠܗ ܐܡܝܪܐ ܒܕܪ ܒܡܬܚܐ ܕܫܘܠܛܢܐ، ܒܐܡܪܐ ܝܠܗ ܚܕ ܡܢܝܢܐ ܡܢ ܕܝܢܪ̈ܐ، ܝܥܢܝ ܡܛܘܪܣܐ ܝܠܗ ܚܕ ܡܢܝܢܐ ܡܢ ܕܝܢܪ̈ܐ ܘܕܗܒܐ ܘܚܕܟܡܐ ܕܪܗܡ̈ܐ ܕܣܐܡܐ، ܛܘܪܣܐ ܠܗ ܒܫܡܗ ܘܡܘܦܠܚ ܠܗ ܡܘܕܝ؟ ܡܘܦܠܚ ܠܗ محلية، ܡܘܦܠܚ ܠܗ ܕܘܟܬܢܐܝܬ. ܕܐܬܚ ܚܙܚ ܬܓܪܘܬܐ. ܡܨܚ ܚܙܚ ܡܘܕܝ ܗܘܐ ܐܢ ܥܠܬ̈ܐ ܕܡܢܬܝܬܐ ܕܬܓܪܘܬܐ ܒܙܒܢܐ ܕܐܡܝܪܐ ܒܕܪ ܚܣܢܘܝ ܓܘ ܐܡܝܪܘܬܐ ܕܚܣܢܘܝܐ. ܝܥܢܝ ܡܘܕܝ ܗܘܐ ܐܢ أسباب ܕܝܠܗ ܫܒܝܩܐ ܩܕ ܐܝܐ تجارة ܡܢܬܝܐ ܒܙܒܢܐ ܕܐܘܐ ܐܡܝܪܐ ܒܕܪ ܒܢ ܚܣܢܘܝ. ܢܝܚܘܬܐ ܘܫܠܝܘܬܐ ܕܦܢܝܬ̈ܐ ܢܦܝܠܐ ܬܚܘܬ ܫܘܠܛܢܬܐ ܕܐܡܝܪܘܬܐ ܕܚܣܢܘܝܐ. ܝܥܢܝ ܗܝ ܥܕܢܐ ܐܝܬ ܗܘܐ ܠܢ ܐܡܪܚ استقرار، ܐܝܬ ܗܘܐ ܠܢ هدوء ܓܘ ܕܐܝܐ منطقة، ܡܥܒܕܐ ܝܠܗ ܩܕ تجارة ܡܢܬܝܐ. ܡܢܕܝ ܬܪܝ، ܐܢܐ ܡܕܝܢܬ̈ܐ ܘܐܢܐ ܡܬܘܬ̈ܐ ܕܝܗܘܐ ܡܫܘܠܛܢܐ ܐܠܗ ܐܘܐ ܒܕܪ ܒܢ ܚܣܢܘܝ ܝܗܘܐ ܚܕܟܡܐ ܡܕܝܢܬ̈ܐ ܪܒܐ ܙܢܓܝܢ̈ܐ، ܝܢ ܪܒܐ ܥܬܝܪ̈ܐ بمواد الأولية ܘܒܚܦܪ̈ܐ ܘܒܝܥܝܬ̈ܐ ܘܐܢܐ ܡܢܕܝܢ̈ܐ. ܬܠܬܐ، ܘܩܝܡܐ ܝܠܗ ܡܘܕܝ ܥܒܝܕܐ ܝܠܗ ترتيب ܐܘܪ̈ܚܬܐ، ܝܥܢܝ ܐܦ ܐܘܪ̈ܚܬܐ ܐܚܢܢ ܝܕܥܚ ܠܝܬܢ ܬܓܪܘܬܐ ܕܠܐ ܡܫܢܝܬܐ ܘܡܡܛܝܬܐ. ܦܐܢܐ ܐܘܪ̈ܚܬܐ ܡܫܢܝܬܐ ܕܝܠܗ ܡܛܘܪܣܐ ܠܗ ܡܥܒܕܐ ܝܠܗ ܩܕ ܐܘܐ ܙܘܥܐ ܬܓܪܝܐ ܗܘܐ ܚܝܠܢܐ ܒܝܠ ܕܐܢܐ ܦܢܝܬ̈ܐ ܕܗܘܐ ܬܚܘܬ ܫܠܝܛܘܬܐ ܕܐܘܐ ܐܡܪܚ ܒܕܪ ܒܢ ܚܣܢܘܝ. ܡܢܕܝ ܐܚܪܢܐ ܕܝܠܗ ܥܒܝܕܐ، ܒܐܡܪܐ ܝܠܗ ܥܒܝܕܐ ܝܠܗ سهولة ܐܬܝܬܐ ܘܪܚܫܬܐ ܕܐܢܐ قافلات، ܝܥܢܝ ܐܢܐ قافلات ܐܬܝ ܗܘܘ ܐܙܠܝ ܗܘܘ، ܐܘܡܢ ܠܗ من التهديدات، ܡܢ ܙܕܘܥܬܐ. ܗܪ ܗܕܟ ܒܐܡܪܐ ܝܠܗ ܐܡܝܪܘܬܐ ܢܦܠܐ ܗܘܐ ܥܠ ܐܘܪܚܐ ܬܒܝܠܝܐ ܐܟܢ ܒܝܠ ܒܓܕܕ ܒܝܠ خراسان، ܦܝܫ ܗܘܐ ܩܪܝܐ بطريق خراسان، ܘܐܣܝܪܐ ܝܠܗ ܐܢܐ ܒܓܕܕ ܒܝܕ ܐܢܐ ܐܩܠܝܡ̈ܐ ܡܕܢܚܝ̈ܐ. ܡܢܕܝ ܐܚܪܢܐ ܕܐܫܬܐ، ܒܐܡܪܐ ܝܠܗ ܙܝܕܬܐ ܕܐܣܘܪ̈ܐ ܬܓܪ̈ܝܐ ܘܐܡܝܢܘܬܐ ܒܝܬܐ ܕܚܙܘܩ̈ܐ ܡܦܪ̈ܐ ܡܥܠܝ ܛܒ̈ܐ ܠܫܟܝܢ̈ܐ. ܝܥܢܝ ܐܝܐ ܡܫܢܝܬܐ ܕܐܢܐ ܡܫܢܝܬܐ ܕܐܢܐ ܬܓܪ̈ܐ ܝܢ ܐܢܐ ܚܙܘܩ̈ܐ ܡܥܒܕܐ ܝܠܗ ܩܕ ܐܬܐ ܚܕ ܘܪܐ ܕܪܒܐ ܨܦܝܝ ܩܐ ܫܘܠܛܢܐ ܒܙܒܢܐ ܕܒܕܪ ܒܢ ܚܣܢܘܝ. ܐܢܝ ܝܗܘܐ ܦܘܠܚܢܐ ܕܝܗ ܡܢ ܓܒܐ ܕܬܓܪܘܬܐ. ܕܐܬܚ ܚܙܚ، ܐܝܬܠܢ ܚܕܐ ܡܕܝܢܝܘܬܐ ܐܚܪܬܐ، ܝܠܗ ܡܕܝܢܝܘܬܐ ܕܐܘܚܕܢܘܬܐ ܕܣܬܟܝܬܐ ܡܪܘܢܝܬܐ. ܚܙܚ ܐܢܝ ܝܠܗ ܡܫܬܐܣ ܠܗ. ܐܝܐ ܦܝܫܠܗ ܡܫܬܐܣܬܐ ܐܝܐ ܐܘܚܕܢܘܬܐ ܕܣܬܟܝܬܐ ܡܪܘܢܝܬܐ ܥܠ ܐܝܕܐ ܕܐܡܝܪܐ ܒܬ ܒܢ ܕܘܣܟ ܗܪܒܘܚܬܝ. ܐܝܡܢ ܝܠܗ ܦܝܫܐ ܡܫܬܐܣ ܠܗ؟ ܡܫܬܐܣ ܠܗ ܠܫܢܬܐ ܕ982 ܕܡܘܠܕܐ. ܘܝܗܘܐ ܗܘܐ ܡܪܐ ܠܗ ܡܢ ܒܝܬܘܬܐ ܕܗܘܐ ܨܠܝܬܐ ܡܢ ܫܪܒܬܐ ܕܗܪܒܘܚܬܝ ܕܗܘܐ تابع ܠܫܪܒܬܐ ܕܒܘܚܬܝ، ܒܘܚܬܢܝ ܐܝܟܐ؟ ܓܘ ܩܠܝܡܐ ܕܓܙܪܬܐ ܓܪܒܝܐ ܕܟܘܪܕܣܬܢ. ܝܥܢܝ ܐܢܐ ܐܨܠܗ ܡܟܐ ܗܘܐ؟ ܝܗܘܐ ܡܢ جزيرة، ܝܢ ܩܠܝܡܐ ܕܓܙܪܬܐ ܕܓܪܒܝܐ ܕܟܘܪܕܣܬܢ، معنى ܕܝܗ ܝܠܗ ܝܗܘܐ ܗܘܐ ܡܢ جزيرة البوتان ܓܘ ܟܘܪܕܣܬܢ، ܬܘܪܟܝܐ. ܦܐ ܗܘ ܒܬ ܒܢ ܕܘܣܟ ܗܪܒܘܚܬܝ ܐܡܝܪܢ ܕܝܠܗ ܚܝܐ، ܡܫܬܐܣ ܠܗ ܐܝܐ ܒܫܢܬܐ ܕ982 ܕܡܘܠܕܐ، ܝܗܘܐ ܗܘܐ ܡܢ ܕܐܝܐ قبيلة ܕܗܪܒܘܚܬܝ ܕܝܠܗ ܨܠܝܐ ܡܢ ܩܠܝܡܐ ܕܓܙܪܬܐ ܕܓܪܒܝܐ، ܟܘܪܕܣܬܢ. ܘܐܘܐ ܦܝܫܐ ܝܠܗ ܩܛܝܠܐ، ܐܘܐ ܐܡܝܪܐ ܒܬ، ܓܘ ܩܪܒܐ ܩܘܪܒܐ ܡܢ ܡܘܨܠ ܥܡ ܗܡܕܢܝ̈ܐ ܒܫܢܬܐ ܕ990 ܕܡܘܠܕܐ. ܝܥܢܝ ܫܢܬܐ ܕ990 ܕܡܘܠܕܐ ܐܝܬ ܗܘܐ ܦܠܫܐ ܒܝܠ ܕܐܢܐ ܕܘܣܟܝ̈ܐ ܡܪ̈ܘܢܝܐ ܗܡܕܢܝ̈ܐ، ܦܝܫܐ ܝܠܗ ܩܛܝܠܐ ܬܡܐ. ܐܢ ܐܬܚ ܚܙܚ ܐܢ ܐܬܚ ܚܙܚ ܐܟܐ ܡܘܕܝ ܗܘܐ ܐܢ ܐܡܪܚ ܓܒܢ̈ܐ ܒܗܪ̈ܢܐ ܓܘ ܐܡܝܪܘܬܐ ܕܘܣܟܝܬܐ ܡܪܘܢܝܬܐ، ܝܥܢܝ ܡܘܕܝ ܐܡܪܚ جوانب المضيئة في الإمارة الدوسكية المروانية. ܡܢܕܝ ܩܕܡܝܐ ܓܘ ܨܢܘܥܬܐ، ܚܙܚ ܕܐܟܝ ܗܘܐ ܐܢܐ ܓܘ ܨܢܘܥܬܐ. ܐܡܪܐ ܝܠܗ ܚܙܐ ܠܗ ܩܠܝܡܐ ܕܓܙܪܬܐ ܓܘ ܫܘܠܛܢܐ ܪܥܫܬܐ ܓܘܪܬܐ ܥܡ ܡܕܝܢܬ̈ܐ ܕܐܡܕ، ܚܨܢ ܟܝܦܐ، ܝܘܦܪܩܝܢ، ܣܥܪܬ، ܐܪܙܢ، ܐܢܐ ܟܠܗ ܝܠܗ ܡܕܝܢܬ̈ܐ ܓܘ ܬܘܪܟܝܐ. ܐܡܪܐ ܝܗܘܐ ܚܕܟܡܐ ܩܢܛܪܘܢ̈ܐ ܪܒܐ ܡܠܝܐ ܡܢ مصانع، ܡܠܝܐ ܡܢ معامل، ܡܦܪܝ ܗܘܐ ܡܢܕܝܢ̈ܐ ܡܫܚܠܦ̈ܐ، ܝܥܢܝ ܥܒܕܝ ܗܘܐ إنتاج ܡܢܕܝܢ̈ܐ ܡܫܚܠܦ̈ܐ. ܡܫܬܐܠܢ̈ܐ ܡܪ̈ܘܢܝܐ، ܐܢܐ ܡܪ̈ܘܢܝܐ ܕܘܣܟܝ̈ܐ، ܐܡܪܐ ܝܠܗ ܡܩܪܒܝ ܗܘܐ سهولات، ܝܢ تسهيلات ܪܒܐ ܩܐ ܕܐܢܝ ܕܐܝܬ ܗܘܐ ܠܗ ܐܘܡܢܘܬܐ، ܕܐܝܬ ܗܘܐ ܠܗ حرف، ܝܢ ܚܕ ܒܥܐ ܦܬܚ معمل، ܝܢ ܒܥܐ ܦܬܚ مصنع، ܐܢܐ ܩܡܝ ܗܘܐ ܡܦܪܝ ܗܘܐ ܠܗ بيئة مناسبة، ܩܕ ܟܠ ܣܢܝܩܘܬܐ ܕܝܗ ܡܦܪܝ ܗܘܐ ܠܗ، ܝܥܢܝ ܓܪܘܒܐ ܩܕ ܡܛܘܪܢܝ ܗܘܐ ܠܗ ܐܝܐ ܐܡܝܪܘܬܐ ܕܝܗܝ. ܨܢܘܥܝܬ̈ܐ ܦܪ̈ܝܣܐ، ܝܥܢܝ ܡܘܕܝ ܝܗܘܐ ܐܢ ܨܢܘܥܝܬ̈ܐ ܦܪ̈ܝܣܐ ܒܗܘ ܙܒܢܐ ܓܘ ܕܐܢܐ ܡܕܝܢܬ̈ܐ؟ ܝܗܘܐ ܨܢܥܬܐ ܕܠܒܘܫ̈ܐ، ܘܗܪ ܗܕܟ ܦܪܩܐ، ܝܥܢܝ ܦܪܫܐ ܘܐܢܐ، ܘنسيج ܘܛܡܒܘܣܬܐ، ܛܡܒܘܣܬܐ ܝܥܢܝ ܐܡܪܚ ܐܢܐ ܙܘܠܝܬ̈ܐ ܡܢܕܝܢ̈ܐ، ܘܩܪܕܚܘܬܐ، ܝܥܢܝ ܚܕܕܐ، ܡܛܪܣܬܐ ܕܬܪ̈ܥܢܐ ܘܟܘܬܐ ܘܡܟܝܢܐ ܕܐܟܪ̈ܐ ܘܫܪܟܐ. ܘܗܪ ܗܕܟ ܚܙܚ ܡܢ ܡܢܕܝܢ̈ܐ ܕܗܘܐ ܦܝܫܐ ܡܛܘܪܣܐ ܒܝܕ ܕܐܢܐ ܡܪ̈ܘܝܐ، ܐܝܬ ܗܘܐ ܠܗ ܚܕ ܡܪܘܢܝܐ ܦܚܠܬܐ، ܝܗܘܐ ܗܘܐ ܐܝܐ ܫܥܬܐ ܕܒܢܓܡ. ܫܥܬܐ ܕܒܢܓܡ ܐܡܪܐ ܝܗܘܐ ܗܘܐ ܩܡܬ ܡܡܛܐ ܠܗ ܐܠܗ ܒܪܘܝܘܬܐ، ܝܥܢܝ ܐܡܪܚ الإبداع ܘܡܗܝܪܘܬܐ ܩܘܪܕܝܬܐ ܓܘ ܕܪ̈ܐ ܡܨܥܝ̈ܐ. ܘܝܗܘܐ ܗܘܐ ܚܕ ܐܡܪܚ، ܝܗܘܐ ܗܘܐ ܚܕܐ ܡܚܫܚܬܐ ܝܘܠܦܢܝܬܐ، ܝܢ ܝܗܘܐ ܗܘܐ ܚܕ اختراع علمي، ܐܡܪܐ ܝܠܗ ܠܝܬ ܗܘܐ ܕܡܝܢܐ ܓܘܗ ܓܘ ܬܫܥܝܬܐ. ܣܒܒ ܗܝ ܥܕܢܐ ܐܡܪܐ ܝܠܗ ܝܗܘܐ ܗܘܐ ܪܒܐ ܡܛܘܪܢܬܐ ܗܘܐ ܐܝ ܫܥܬܐ ܕܒܢܓܡ ܕܗܘܐ ܦܝܫܐ ܡܛܘܪܣܐ ܠܗ، ܘܝܗܘܐ ܗܘܐ ܚܕ اختراع ܪܒܐ مهم. ܕܐܬܚ ܚܙܚ ܕܐܟܝ ܝܠܗ ܦܝܫܬܐ ܡܛܘܪܣܬܐ ܐܝܐ ܫܥܬܐ ܕܒܢܓܡ. ܐܝܐ ܦܝܫܠܗ ܡܛܘܪܣܬܐ ܐܗܐ ܫܥܬܐ، ܝܥܢܝ ܐܢܝ ܒܐܡܪ ܕܐܢܝ ܝܠܗ ܦܝܫܐ ܡܛܘܪܣܬܐ، ܝܗܘܐ ܒܐܡܪ ܘܒإشراف ܕܐܡܝܪܐ ܣܢܕܢܐ ܕܐܘܚܕܢܘܬܐ. ܐܢܝ ܝܗܘܐ ܣܢܕܢܐ ܕܐܘܚܕܢܘܬܐ؟ ܝܗܘܐ ܗܘܐ ܐܡܝܪܐ ܐܚܡܕ ܒܢ ܡܪܘܢ. ܐܝܟܐ ܝܠܗ ܡܛܘܪܣܠܗ؟ ܡܛܘܪܣܠܗ ܝܠܗ ܓܘ ܡܙܓܕܐ ܓܘܪܐ ܕܡܕܝܢܬܐ ܕܡܝܦܪܩܝܢ. ܐܝܐ ܡܝܦܪܩܝܢ ܝܠܗ ܚܕܐ ܡܢ ܡܕܝܢܬ̈ܐ ܬܘܪܟܝܐ، ܝܗܘܐ ܗܘܐ ܐܪܫܟܝܬܐ ܕܐܘܚܕܢܘܬܐ، ܝܥܢܝ ܝܗܘܐ ܗܘܐ ܐܪܫܟܝܬܐ ܕܐܝܐ ܐܘܚܕܢܘܬܐ ܕܘܣܟܝܬܐ ܡܪܘܢܝܬܐ. ܐܠܐ ܦܫܡܬܐ ܐܡܪܐ ܠܐ ܝܕܥ ܠܗ، ܝܥܢܝ ܠܐ ܝܕܥ ܠܗ ܠܐܝܕܐ ܕܬܘܪܨ ܠܗ، ܝܥܢܝ ܠܐ ܝܕܥ ܐܢܝ ܗܘܐ ܗܘ ܐܢܫܐ، ܗܘ ܡܨܬ ܐܡܪܚ ܝܕܘܥܐ ܒܥܕܢܐ ܕܝܠܗ ܩܝܡܐ ܡܛܘܪܣܠܗ ܐܝܐ ܫܥܬܐ. ܕܐܟܝ ܦܠܚܐ ܗܘܐ ܐܝܐ ܨܢܥܬ؟ ܦܠܚܐ ܗܘܐ بحركة الماء ܐܘ ܡܦܫܪܬܐ ܕܫܡܥܐ، ܝܥܢܝ ܡܦܫܪܬܐ ܕܫܡܥ. ܘܐܝܬ ܗܘܐ ܒܗ ܚܕܟܡܐ ܡܟܝܢ̈ܐ ܡܝܟܢܝܟܝ̈ܐ ܐܣܝܪ̈ܐ أكيد بقياسات، يعني الحسابية والفلكية، ܘܐܡܪܐ ܝܠܗ ܚܕܟܡܐ ܝܗܘܐ ܐܣܝܪ̈ܐ بحركة الشمس، ܘܐܝܐ ܐܡܪܚ مراحل دوران القمر. ܝܥܢܝ ܐܢܐ، ܐܝܐ ܫܥܬܐ ܦܠܚܐ ܗܘܐ ܒܙܘܥܐ ܕ100 ܘܐܡܝܪܗܘܢ ܦܫܪܬܐ ܕܫܡܥ̈ܐ، ܘܝܗܘܐ ܐܣܝܪܬܐ أكيد ܐܝܬ ܗܘܐ ܠܗ ܚܕܟܡܐ مقاييس، ܐܝܐ ܣܥܬ ܗܘܐ ܦܝܫܐ ܛܘܪܣܬܐ ܡܢܝܗܝ. ܕܐܬܚ ܚܙܚ ܡܢ ܚܘܦܛ̈ܐ ܡܪܕܘܬܢܝ̈ܐ. ܡܢ ܚܘܦܛ̈ܐ ܡܪܕܘܬܢܝ̈ܐ ܠܐܟܐ، ܐܝܬ ܗܘܐ ܠܢ ܡܢ ܚܘܦܛ̈ܐ ܕܝܗ ܐܡܝܪܢ، ܐܟܐ ܡܪܕܘܬܢܝ̈ܐ ܐܝܬ ܗܘܐ ܠܗ ܬܠܬܐ ܦܪ̈ܨܘܦܐ ܪܒܐ ܝܗܘܐ ܝܕܝܥܐ ܓܘ ܕܐܝܐ ܥܘܗܕܢܘܬܐ ܡܪܘܢܝܬܐ. ܩܕܡܝܐ ܝܗܘܐ ܡܚܘܪܐ ܘܣܦܪܐ حسين بن داود بشنوي، ܐܘ ܕܝܠܗ ܚܝܐ ܒܕܪܐ ܕ11 ܡܘܠܕܐ، ܘܝܗܘܐ ܚܝܐ ܒܙܒܢܐ ܕܐܡܝܪܐ ܐܘ ܐܡܝܪܢ ܣܢܕܢܐ ܕܥܘܗܕܢܘܬܐ ܕܝܠܗ ܐܚܡܕ ܒܪ ܡܪܘܢ. ܘܐܦ ܗܘ ܡܫܘܡܗܐ ܝܗܘܐ ܒܝܠ ܕܐܢܐ ܗܕܡ̈ܐ ܫܪܒܬܐ، ܒܫܢܘܝ ܕܐܟܝ ܝܗܘܐ، ܐܡܪܐ ܝܗܘܐ ܪܒܐ شجاع، ܝܗܘܐ ܪܒܐ ܙܝܪܟ. ܘܗܪ ܗܕܟ ܐܘܐ ܒܫܢܘܝ ܝܗܘܐ ܚܕ شاعر، ܝܗܘܐ ܚܕ ܟܬܘܒܐ، ܘܡܘܬܒܐ ܠܗ، ܝܥܢܝ، ܥܒܝܕܐ ܠܗ ܪܒܐ، ܐܝܬ ܗܘܐ ܠܗ ܪܒܐ ܐܡܪܚ ܟܬܒ̈ܐ ܕܡܚܪܐ، شعر، ܐܠܐ مع الأسف ܐܢܐ ܝܠܗ ܦܝܫܐ ܛܠܝܩܐ. ܘܗܪ ܗܕܟ ܐܝܬ ܗܘܐ ܠܢ ܡܚܘܪܐ ܘܟܬܘܒܐ ܐܚܪܢܐ أبو نصر المنازي، ܐܦ ܗܘ ܝܗܘܐ ܚܕ ܟܬܘܒܐ ܘܡܚܘܪܐ، ܐܝܬ ܗܘܐ ܠܗ ܪܒܐ ܡܨܝܬܐ، ܘܒܪܝܐ ܗܘܐ ܩܘܪܒܐ ܡܢ ܡܕܝܢܬܐ ܕܚܪܒܘܬ، ܘܐܘ ܗܡܫܐ ܐܬܐ ܗܘܐ العراق وشام، ܘܐܝܬ ܗܘܐ ܠܢ ܝܕܘܥܐ ܐܚܪܢܐ ܬܠܝܬܝܐ ܝܗܘܐ أبو نصر حسن بن أسد بن حسن فرقي، ܐܦ ܗܘ ܐܡܪܐ ܝܗܘܐ ܚܕ ܓܒܪܐ ܡܗܝܡܢܐ ܘܐܬܪܝܐ، ܘܡܪ مواقف خاصة ܓܘ ܡܕܝܢܬܐ ܕܡܝܪܦܩܝܢ، ܘܐܦ ܗܘ ܚܕ ܡܬܚܐ ܝܗܘܐ ܡܫܬܐܠܢܐ ܥܠ ܨܒܘܬܐ ܡܠܝܐ ܓܘ ܡܕܝܢܬܐ ܕܐܡܕ، ܡܬܚܐ ܕܫܘܠܛܢܐ ܡܪܘܢܝܐ. ܕܐܬܚ ܚܙܚ ܐܝܬܠܢ ܡܕܝܢܝܘܬܐ ܕܥܘܗܕܢܘܬܐ ܐܝܘܒܝܬܐ. ܐܝܐ ܐܝܟܐ ܐܡܪܐ ܠܗ ܐܝ ܥܘܗܕܢܘܬܐ ܐܝܘܒܝܬܐ ܦܝܫܠܗ ܡܫܬܐܣܬܐ. ܐܢܝ ܝܗܘܐ ܡܫܬܐܣܢܐ ܕܝܗ؟ ܝܗܘܐ ܫܠܝܛܐ صلاح الدين يوسف بن أيوب شادي، ܐܘܐ صلاح الدين الأيوبي ܕܝܠܗ مشهور، ܐܡܪܐ ܝܠܗ ܡܫܬܐܣܠܗ ܐܝܐ ܥܘܗܕܢܘܬܐ ܐܝܘܒܝܬܐ ܒܫܢܬܐ ܕ1172، ܦܝܫܬܐ ܝܠܗ ܗܠ 1260. ܘܐܝܟܐ ܝܠܗ ܡܫܬܐܣܠܗ؟ ܡܫܬܐܣܠܗ ܝܠܗ ܓܘ ܡܨܪܝܢ، ܚܪܬܐ ܪܘܝܚܬܐ ܝܠܗ ܐܝܐ ܗܠ ܐܝܓܗ ܕܝܠܗ ܚܒܝܫܬܐ ܟܠܗ مناطق ܕشام وجزيرة اليمن. ܘܐܢܐ ܐܝܘܒܝܐ ܐܡܪܝ أصلها ܝܠܗ ܡܢ ܫܪܒܬܐ ܕܪܘܕܝ، ܝܠܗ تابع ܠܫܪܒܬܐ ܕܗܣܒܢܝܐ ܕܝܠܗ ܪܘܝܚܬܐ ܕܦܪܣܬܐ. ܝܥܢܝ ܐܝܐ ܝܠܗ، ܕܐܡܪܚ انتشار ܕܝܗ ܝܠܗ ܪܒܐ، ܘܚܪܬܐ ܚܙܚ ܐܘܐ يوسف بن أيوب، ܝܢ ܐܡܪܚ صلاح الدين الأيوبي، ܐܝܟܐ ܗܘܐ؟ ܐܡܪܐ ܝܠܗ ܐܘܐ ܝܠܕ ܠܗ يوسف بن أيوب، ܦܝܫܠܗ ܝܕܝܥܐ ܒܬܪ ܗܕܐ ܒܫܠܝܛܐ صلاح الدين. ܐܝܡܢ ܝܠܗ ܒܪܝܐ؟ ܒܪܝܐ ܝܠܗ ܒܫܢܬܐ ܕ1137. ܘܐܘܐ ܐܡܪܐ ܝܠܗ ܡܘܠܝܨ ܠܗ أيوب ܫܪܟܘ ܠܫܒܩܬܐ ܕܬܟܪܝܬ. ܝܥܢܝ ܐܢܐ ܐܝܟܐ ܗܘܐ؟ ܝܗܘܐ ܓܘ ܬܟܪܝܬ، ܘܦܝܫܐ ܝܠܗ مجبور ܗܘ ܫܪܟܘ ܩܕ ܫܒܩܝ ܗܘܐ ܠܗ ܬܟܪܝܬ، ܘܒܬܪ ܝܥܢܝ ܚܕ حدث، ܝܢ ܚܕ حادث ܗܘܝܐ ܝܠܗ، ܘܐܝܟܐ ܝܠܗ ܙܝܠܐ؟ ܙܝܠܐ ܝܠܗ ܠܡܕܝܢܬܐ ܕܡܘܨܠ. ܐܘܐ ܫܪܟܘ، ܐܡܪܐ ܝܠܗ ܬܐ ܡܘܕܝ ܦܝܫ ܗܘܐ ܩܪܝܐ ܐܘܐ ܫܪܟܘ بأسد الدين، ܝܥܢܝ ܐܝܬ ܗܘܐ ܠܗ ܚܕ لقب ܐܡܪܝ ܗܘܐ ܠܗ أسد الدين. ܣܒܒ ܐܡܪܐ ܝܠܗ ܐܘܐ ܦܠܝܚܐ ܝܠܗ ܓܘ صفوف الجيش، ܓܘ ܣܕܪܐ ܕܓܝܣܐ، ܚܘܩܩܐ ܝܠܗ ܪܒܐ، ܐܝܬ ܗܘܐ ܠܗ ܪܒܐ قدرات ܘܚܘܩܩܐ ܝܠܗ ܪܒܐ، ܐܡܪܚ انتصارات، ܘܦܝܫܐ ܝܠܗ ܦܩܘܕܐ ܡܫܡܗܐ ܓܘ ܣܕܪܐ ܕܓܝܣܐ. ܐܡܪܐ ܝܠܗ ܗܠ ܐܝܓܗ ܕܝܠܗ ܡܨܝܐ ܦܐܫ ܦܩܘܕܐ ܕܐܘܐ ܓܝܣܐ ܕܙܢܓܝ ܙܥܘܪܐ، ܘܡܨܐ ܒܝܕ ܐܘܐ، ܝܥܢܝ ܚܕ جيش ܙܥܘܪܐ ܦܝܕ ܗܘܐ صحراء سيناء، ܡܛܐ ܠمصر ܘܡܛܐ ܗܠ القاهرة، ܡܫܠܛܢ ܗܘܐ ܥܠ القاهرة ܕܐܘܐ ܐܪܫܟܝܬܐ ܕܥܘܗܕܢܘܬܐ ܦܛܡܝܬܐ ܓܘ ܡܨܪܝܢ ܒܫܢܬܐ ܕ1169 ܕܡܘܠܕܐ. ܐܢ ܐܬܚ ܚܙܚ، ܐܡܪܐ ܝܠܗ ܐܟܐ، ܐܢ ܡܘܕܝ ܝܠܗ ܥܒܝܕܐ ܐܟܐ صلاح الدين الأيوبي. ܐܘܐ صلاح الدين الأيوبي ܩܝܡܐ ܝܠܗ ܫܪܝܐ ܝܠܗ ܬܚܠܘܦܘܬܐ ܦܛܡܝܬܐ ܫܝܥܝܬܐ، ܐܡܝܪܢ ܕܝܗܘܐ ܓܘ مصر. ܐܘܐ صلاح الدين الأيوبي ܫܢܬܐ ܕ1162 ܐܡܪܐ ܝܠܗ ܩܝܡܐ ܝܠܗ ܥܒܝܕܐ ܝܠܗ حل ܐܝܐ الخلافة الفاطمية الشيعية ܬܡܐ، ܡܘܝܕܥܐ ܝܠܗ ܩܝܡܬܐ ܕܥܘܗܕܢܘܬܐ ܐܝܘܒܝܬܐ. ܘܛܠܝܒܐ ܝܠܗ ܩܕ ܐܢܐ ܡܟܪܙܢ̈ܐ ܕܥܪܘܒܬܐ ܓܘ ܡܣܓܕܐ ܩܪܐ ܗܘܐ ܓܘ ܟܪܘܙܘܬܝܗܝ ܫܡܐ ܕܬܚܠܘܦܐ ܥܒܣܝܐ ܣܘܢܝܐ. ܗܪ ܗܕܟ ܘܩܝܡܐ ܝܠܗ ܐܘܐ ܬܚܠܘܦܐ ܡܝܩܪܬܐ ܕܐܗܐ ܓܠܝܬܐ. ܝܥܢܝ ܐܢܐ ܬܚܠܘܦܐ ܥܒܣܝܐ ܪܒܐ ܝܠܗ ܡܩܘܕܪܐ ܠܗ، ܪܒܐ ܝܠܗ محترم ܠܗ ܐܘܐ موقف ܕܝܠܗ ܩܝܡܐ ܡܢ صلاح الدين أيوبي، ܘܐܘܐ ܐܡܪܝ ܗܘܐ ܠܗ الملكة، ܐܡܪܚ، ܝܢ ܡܠܟܐ ܙܓܝܢܐ، الملك ܝܥܢܝ غالب ܕܝܗܘܐ ܩܪܝܡܐ على أساس ܓܘ ܩܪܒܐ ܕܝܗ ܕܪܩܘܒܠ، ܐܡܪܚ صليبيين. ܝܥܢܝ ܐܘܐ ܝܠܗ ܡܫܘܪܟܐ صلاح الدين الأيوبي ܓܘ ܕܐܢܐ، ܐܡܪܚ المعارك الصليبية. ܚܪܬܐ ܐܢ ܐܬܚ ܚܙܚ ܐܟܐ ܝܠܗ ܐܘܐ ܨܘܪܬܐ ܕܐܘܐ ܝܐ قلعة صلاح الدين الأيوبي ܓܘ قاهرة. ܕܐܬܚ ܚܙܚ ܐܝܬܠܢ ܕܐܟܝ ܝܠܗ ܥܒܝܕܐ ܐܢܐ ܐܝܘܒܝ̈ܐ اهتمام ܒܫܘܬܐܣ̈ܐ ܝܘܠܦܢܝ̈ܐ ܘܬܫܡܫܬܢܝ̈ܐ. ܐܢ ܐܬܚ ܐܟܐ ܒܐܡܪܐ ܝܠܗ ܐܢܐ ܐܝܘܒܝ̈ܐ ܦܪܝܫ ܠܗܘܢ ܡܫܬܐܠܢ̈ܐ ܐܝܘܒܝ̈ܐ ܣܗܡܐ ܓܘܪܐ ܡܢ ܚܝܘܬܝܗܝ، ܝܥܢܝ ܡܘܕܝ، أغلب ܚܝܘܬܐ ܝܠܗ ܡܘܪܠܗ ܓܘ إعمار، ܓܘ تطوير، ܓܘ ܡܛܘܪܢܬܐ ܕܡܕܝܢܝܘܬܐ ܡܘܫܠܡܢܬܐ. ܡܚ ܡܘܕܝ ܥܒܕܝ ܗܘܘ ܪܒܐ ܬܪܡܝܬܐ، ܗܪ ܗܕܟ ܩܝܡܐ ܝܠܗ ܡܫܓܘܥܐ ܩܐ ܕܐܝܐ ܐܡܪܚ الحركة العلمية، ܗܪ ܗܕܟ ܩܝܡܐ ܝܠܗ ܗܘ ܕܒܥܝ ܠܗ ܝܦܘܐ ܩܝܡܝ ܗܘܘ ܕܥܡܝ ܗܘܘ ܠܗ. ܗܪ ܗܕܟ ܥܒܝܕܐ ܝܠܗ ܐܟܐ تفعيل ܐܡܪܚ دور التربية، ܝܥܢܝ تربية وتعليم ܦܝܫܐ ܝܠܗ ܚܕ ܡܢܕܝ ܪܒܐ مهم ܟܣܠܗ، ܩܝܡܐ ܝܠܗ ܦܬܝܚܐ ܝܠܗ ܚܕ ܡܢܝܢܐ ܡܢ ܡܕܪܫܝܬܐ، ܘܩܝܡܐ ܝܠܗ ܝܗܒܐ ܪܒܐ ܙܘܙ̈ܐ، ܝܥܢܝ إسراف ܙܘܙ̈ܐ ܠܐܢܐ ܝܠܘܦ̈ܐ. ܘܫܘܪܪ ܠܗ ܒܢܘܢ̈ܐ ܕܒܝܘܬܐ ܡܨܝܬܝܗܝ ܟܕ ܫܪܝ ܘܒܚܙܝ ܠܗ ܝܘܣܦ ܝܘܠܦܢܐ ܘܬܪܒܝܬܐ. ܝܥܢܝ ܒܢܘܢ̈ܐ ܕܝܠܗ ܐܬܝܐ ܒܬܪ ܡܢܗ نفس الشيء ܩܝܡܐ ܝܠܗ ܗܪ ܡܚ ܒܒܘܬܗ ܩܝܡܐ ܝܠܗ ܥܒܕܐ اهتمام ܒܝܘܠܦܢܐ ܘܒܬܪܒܝܬܐ. ܕܐܬܚ ܚܙܚ ܐܟܐ ܒܐܡܪܐ ܝܠܗ ܡܘܕܝ ܡܘܩܪܒ ܠܗ ܐܢܐ ܩܘܪ̈ܕܝܐ ܬܝܡܘܪ̈ܝܐ ܩܐ ܟܢܘܫܝܐ ܓܘ ܐܬܪܐ ܕܫܡ. ܐܢܐ ܩܘܪ̈ܕܝܐ ܬܝܡܘܪ̈ܝܐ ܒܐܡܪܐ ܝܠܗ ܩܝܡܐ ܝܠܗ، ܒܢܝܐ ܝܠܗ ܬܠܬܐ ܡܕܪܫܝܬܐ ܘܚܕܐ مستشفى ܘܬܪܝ ܒܝܬ ܡܣܓܕ̈ܐ ܓܘ ܕܡܫܩ ܘܚܕܐ ܡܕܪܫܬܐ ܓܘ ܚܠܒ ܘܚܕܐ ܓܘ ܡܕܝܢܬܐ ܕܚܠܝܠ، ܚܠܝܠ ܝܠܗ مدينة ܓܘ فلسطين، ܘܩܘܒܐ ܓܘ قدس. ܝܥܢܝ ܐܢܐ ܡܢܕܝܢ̈ܐ ܕܝܠܗ ܩܝܡܐ ܥܒܕܬܝܗܝ ܩܘܪ̈ܕܝܐ ܬܝܡܘܪ̈ܝܐ. ܕܐܬܚ ܚܙܚ ܐܝܬܠܢ ܐܘܐ ܒܝܬ ܟܪܝܗܐ ܬܝܡܘܪܝܐ ܓܘ ܕܡܫܩ. ܚܙܚ ܕܐܟܝ ܗܘܐ ܦܝܫ ܠܗ ܒܢܝܐ ܐܗܐ ܒܝܬ ܟܪܝܗܐ، ܝܥܢܝ ܐܘܐ ܒܝܬ ܟܪܝܗܐ، ܝܥܢܝ ܐܘܐ مستشفى ܦܝܫܐ ܒܢܝܐ ܥܠ ܢܦܩܬܐ ܕأميرة سيف الدين يوسف بن أبو الفوارس بن مسك تيموري. ܝܥܢܝ ܐܘܐ ܝܠܗ ܩܝܡܐ ܒܒܢܝܬܐ ܕܝܗ ܐܘܐ أميرة سيف الدين يوسف، ܩܘܪܒܐ ܡܢ ܛܘܪܐ ܕܩܣܝܘܢ. ܐܘܐ ܛܘܪܐ ܕܩܣܝܘܢ ܐܝܟܐ ܝܠܗ؟ ܓܘ ܬܘܪܟܝܐ، ܦܚܠܬܐ، ܓܘ ܣܘܪܝܐ. ܩܕ ܡܪܐ ܡܨܝ ܗܘܘ ܐܢܐ ܡܣܟܢ̈ܐ، ܐܢܐ ܣܢܝܩ̈ܐ، ܕܥܒܕܝ ܗܘܘ استفادة ܡܢ ܕܐܘܐ مستشفى. ܕܐܬܚ ܚܙܚ ܐܘܐ أميرة سيف الدين ܬܝܡܘܪܝܐ، ܐܢܝ ܗܘܐ ܡܪܐ ܝܗܘܐ ܡܢ ܕܐܢܝ أشخاص سياسيين، ܡܢ ܕܐܢܝ ܦܪ̈ܨܘܦܐ ܣܝܣܝ̈ܐ ܟܢܘܫܝܝ̈ܐ، ܪܒܐ ܡܫܘܡܗܐ ܗܘܐ ܟܣ ܩܘܪ̈ܕܝܐ. ܡܪܐ ܪܒܐ ܡܚܒܝ ܗܘܘ ܠܗ ܐܢܐ ܡܠܟ̈ܐ ܐܝܘܒܝ̈ܐ، ܘأميرة ܬܝܡܘܪܝܐ ܪܒܐ ܡܝܩܪܝ ܗܘܘ ܠܗ، ܣܒܒ ܪܒܐ ܡܗܘܡܢܐ، ܚܕ ܐܢܫܐ صالح ܗܘܐ، ܘܝܗܒܝ ܗܘܘ ܠܗ ܒܚܫܘܟܢ̈ܐ ܚܕܟܡܐ ܐܪ̈ܥܬܐ ܙܪܥܬܢܝ̈ܐ ܟܗܝܢ̈ܐ. ܡܪܐ ܗܪ ܡܨܐ ܠܗ ܦܬܚܐ ܙܒܢܐ ܡܓܟܦܫ، ܝܥܢܝ ܡܪܐ ܝܠܗ خلال ܚܕܐ فترة ܪܒܐ محددة ܐܘܐ أميرة سيف الدين ܬܝܡܘܪܝܐ ܗܘܝܐ ܠܗ ܐܣܪ̈ܝܐ ܕܡܬܘ̈ܬܐ ܘܐܣܪ̈ܝܐ ܕܒܘܣܬܢ̈ܐ، ܐܟܐ، ܡܨܚ ܐܡܪܚ ܓܘ ܣܘܪܝܐ. ܐܝܬܠܢ ܐܝܐ، ܐܘܐ ܝܠܗ ܚܕ ܫܟܠܐ ܕܐܝܐ مستشفى ܐܡܪܚ تيمورية ܓܘ دمشق. ܝܥܢܝ ܕܝܠܗ ܒܢܝܐ ܠܗ ܐܘܐ أميرة سيف الدين يوسف، ܐܘܐ ܝܠܗ ܫܟܠܐ ܕܝܗ. ܘܕܐܬܚ ܐܝܬ ܗܘܐ ܠܢ ܚܕ ܡܙܓܕܐ ܐܡܪܝ ܗܘܘ ܠܗ ܡܙܓܕܐ ܕܓܟܝ ܓܘ قاهرة. ܓܟܝ ܡܘܕܝ ܝܠܗ؟ ܬܐ ܡܘ ܩܪܐ ܗܘܐ ܠܗ ܡܙܓܕܐ ܕܓܟܝ؟ ܓܟܝ ܐܡܪܐ ܝܠܗ ܝܠܗ قبيلة ܩܘܪܕܬܐ ܪܒܐ ܙܥܘܪܬܐ، ܠܐ ܝܠܗ معروفة. ܘܐܝܐ قبيلة ܝܗܘܐ ܦܪܝܣܬܐ ܒܦܨܥܐ ܕܕܪܐ ܫܒܝܥܝܐ ܕܓܠܘܬܐ، ܝܥܢܝ ܡܨܚ ܐܡܪܚ ܝܗܘܐ ܕܪܐ ܫܒܝܥܝܐ ܕܓܠܘܬܐ، ܝܥܢܝ 13 ܡܘܠܕܐ. ܦܠܛܐ ܕܟܘܫܬܐ ܕܡܘܓܘܠܝ̈ܐ ܠܐܬܪܐ ܕܫܡ ܡܨܪܝܢ ܓܠܐ ܠܗ ܓܘ ܣܘܪܝܐ ܦܪ̈ܨܘܦܐ ܓܝܣܝ̈ܐ ܘܬܘܕܝܬܢܝ̈ܐ ܐܝܟ أميرة سيف الدين. ܝܥܢܝ بسبب ܐܡܪܚ الهجمات ܠܐܢܐ ܡܓܘܠܝ̈ܐ ܘܓܠܪ̈ܝܐ ܠܐܬܪܐ ܕܫܡ ܡܨܪܝܢ، ܐܢܐ ܦܠܛܐ ܝܠܗ ܪܒܐ ܐܢܫ̈ܐ ܓܘ هجرة ܡܚ ܕܐܘܐ أميرة سيف الدين. ܝܥܢܝ ܠܐ ܝܠܗ ܡܨܝܐ ܦܝܫܝ ܓܘ ܕܐܢܐ ܦܢܝ̈ܬܐ ܙܕܘܥܬܐ ܡܢ ܕܐܢܐ ܡܓܘܠܝ̈ܐ ܝܢ ܡܢ ܓܠܪ̈ܝܐ. ܘܐܝܬܠܢ، ܚܙܚ ܡܘܕܝ ܗܘܐ ܓܪܐ ܕܝܕܘܥ̈ܐ، ܠܘ ܐܚܬܐ، ܡܘܕܝ ܗܘܐ ܓܪܐ ܕܝܕܘܥ̈ܐ ܩܘܪܕܝ̈ܐ ܓܘ ܡܕܝܢܝܘܬܐ ܡܘܫܠܡܢܬܐ. ܐܝܬ ܗܘܐ ܠܢ ܐܘܐ ܚܕ ܡܢܝܗܝ، ܘܩܕܡܝܐ ܝܗܘܐ ܡܢ ܕܐܢܝ ܝܠܝܦ̈ܐ ܕܝܗܐ، ܝܗܘܐ حنفي أبو عبد الله ܓܘܪܢܝ. ܐܘܐ ܐܝܡܢ ܝܗܘܐ؟ ܒܫܢܬܐ ܕ1148. ܐܘܐ ܫܡܐ ܕܝܗ ܝܗܘܐ حسين ܒܪ إبراهيم بن حسين بن جعفر، ܝܗܘܐ ܡܢ ܫܡܐ ܓܘܪܢܝܐ، ܡܢ ܫܪܒܬܐ ܕܓܘܪܢ ܥܬܝܩܬܐ ܝܠܗ. ܘܓܘ ܡܒܘܥܐ ܥܪܒܝܐ ܒܐܡܪܐ ܝܠܗ ܡܘ ܩܪܐ ܗܘܐ ܠܗ لقب ܕܐܘܐ حنفي، ܐܡܪܝ ܗܘܐ ܠܗ الجوسقان. ܐܝܟܐ ܝܠܗ ܚܝܐ؟ ܒܐܡܪܐ ܝܠܗ ܚܝܐ ܝܠܗ ܓܘ ܕܐܢܐ ܪ̈ܘܡܝܬܐ ܕܚܠܘܢ ܘܫܪܙܘܪ ܘܗܕܢ، ܝܥܢܝ ܚܝܐ ܝܠܗ ܓܘ ܕܐܢܐ ܪ̈ܘܡܝܬܐ ܕܐܡܝܪܢ ܚܠܘܢ ܘܫܪܙܘܪ ܘܗܕܢ. ܗܪ ܗܕܟ ܐܝܬ ܗܘܐ ܠܢ ܚܕ ܐܚܪܢܐ ܡܢ ܕܐܢܐ ܝܠܝܦ̈ܐ، ܝܗܘܐ شيخ أحمد زرزاري. ܐܘܐ ܫܡܐ ܕܝܗ أبو عباس أحمد بن عثمان بن أبو علي مهدي الزرزاري. ܐܦ ܗܘ ܝܗܘܐ ܚܕ ܝܕܘܥܐ ܘܚܕ ܓܒܪܐ ܪܒܐ ܝܩܝܪܐ ܝܗܘܐ ܘܡܫܡܗܐ. ܐܝܬ ܗܘܐ ܠܢ ܡܢ ܕܐܢܐ ܝܕܘܥ̈ܐ ܐܚܪ̈ܢܐ، ܝܢ ܐܝܬ ܗܘܐ ܠܢ ܐܚܪ̈ܢܐ ܝܕܘܥ̈ܐ ܝܠܗ ܦܠܝܛ ܠܗ ܪܒܐ ܝܕܘܥ̈ܐ ܘܡܚܘܪ̈ܐ ܟܬܘܒ̈ܐ، ܡܢܝܗܝ أبو سعيد الجواني. ܐܘܐ ܐܢܝ ܝܗܘܐ محمود بن علي بن عبد الله الجواني. ܡܘܕܝ ܩܪܐ ܠܗ جواني؟ ܣܒܒ ܝܗܘܐ ܡܢ ܕܐܝܐ ܫܪܒܬܐ ܕܓܘܢ ܩܘܪܕܝܬܐ، ܘܐܝܟܐ ܒܐܡܪܐ ܝܠܗ ܕܪܫ ܠܗ ܓܘ ܡܕܪܫܝܬܐ ܘܡܣܓܕ ܕܒܓܕܕ ܥܠ ܐܝܬܬܐ ܕܝܕܘܥ̈ܐ ܡܫܠܡܢ̈ܐ. ܝܥܢܝ ܗܘ ܩܪܝܐ ܝܠܗ ܟܣ ܪܒܐ ܡܢ ܝܕܘܥ̈ܐ ܡܫܠܡܢ̈ܐ. ܐܝܬ ܗܘܐ ܠܢ شيخ ورامي، ܐܦ ܗܘ الجواني، ܐܦ ܗܘ ܗܪ ܡܢ ܕܐܝܐ ܫܪܒܬܐ ܝܗܘܐ. ܐܝܟܐ ܝܠܗ، ܫܡܐ ܕܝܗ ܝܗܘܐ شيخ ورامي بن أميرة أبو فارس العيساوي بن أميرة أبو نجم الجواني. ܐܦ ܗܘ ܝܗܘܐ ܡܢ ܦܪ̈ܨܘܦܐ ܬܘܕܝܬܢܝ̈ܐ ܓܘ ܫܪܒܬܐ ܕܓܘܢܝ. ܐܘܐ ܒܪܝܐ ܫܢܬܐ 1176، ܘܝܗܘܐ ܐܡܝܪܢ ܡܢ ܕܐܢܐ ܐܡܝܪ̈ܐ ܓܘܢܝ̈ܐ. ܐܝܬ ܗܘܐ ܠܢ شيخ مطلب بشير الجواني. ܐܦ ܗܘ مطلب بشير الجواني ܝܗܘܐ، ܫܡܐ ܕܝܗ شيخ مطلب بن بدر بن مطلب بن زهمان البشيري، ܡܢ ܫܪܒܬܐ ܕܒܫܝܪܝ. ܐܦ ܐܢܐ ܒܫܝܪܝ ܝܗܘܐ ܡܨܚ ܐܡܪܚ ܕܐ عشيرة ܡܢ ܕܐܢܐ ܫܪܒܬܐ ܕܓܘܢܝ، ܘܒܪܝܐ ܝܠܗ ܫܢܬܐ 1152. ܐܢܐ ܝܥܢܝ ܒܣ ܚܕܟܡܐ ܨܘܬܚ ܒܣ ܡܘܕܝ ܫܡܐ ܕܝܗ، ܩܕ ܬܗܘܐ ܠܢ معلومات عامة. ܝܥܢܝ ܫܩܝܠ ܠܢ ܙܝܠ ܠܢ ܚܕܟܡܐ ܒܣܘܪܗܒܐ ܠܐܢܐ ܡܠܘܐܐ، ܣܒܒ ܐܝܬ ܡܢܕܝܢ̈ܐ ܚܕܟܡܐ ܝܠܗ ܥܣܩܐ ܓܘܗ، ܠܐ ܒܥܝܚ ܐܘܪܚ ܪܒܐ ܓܘܗ. ܘܚܪܬܐ ܐܝܬܢ فقيه الشفعي بن صالح الشهرزوري، ܐܘܐ ܫܡܐ ܕܝܗ تقي الدين بن صلاح الدين بن عبد الرحمن بن عثمان بن موسى بن أبو نصر الشهرزوري. ܐܕܝܐ ܡܘ ܐܡܪܝ ܗܘܐ ܠܗ؟ ܐܡܪܝ ܗܘܐ ܠܗ ابن الحاجب. ܘܐܦ ܗܘ ܚܝܐ ܝܠܗ ܓܘ ܡܬܐ ܕܫܪܚܢ ܒܐܬܪܐ ܕܫܗܪܙܘܪ ܒܫܢܬܐ ܕ1181. ܘܐܘܐ ܩܝܡܐ ܝܠܗ ܐܘܐ تقي الدين، ܝܢ فقيه شافعي، ܐܝܬ ܗܘܐ ܠܗ ܪܒܐ ܟܬܒ̈ܐ، ܝܥܢܝ ܡܘܠܦܐ ܝܠܗ ܡܚ علوم الحديث، ܐܘܐ مناسك الحج، ܐܘܐ إشكالات على كتاب الوسيط، ܝܥܢܝ شرح مشكل الوسيط للغزالي، طبقات الشافعية، الأدب المفتي، المؤتلف والمختلف. ܝܥܢܝ ܐܢܐ ܟܠܗ ܝܗܘܐ ܟܬܒ̈ܐ ܕܐܘܐ ܐܡܝܪܢ تقي. ܐܝܬܢ ابن الحاجب ܩܘܪܕܝܐ، ܐܘܐ فقيه ܠܫܢܐ عثمان، فقيه ܠܫܢܝܐ عثمان بن عمر، ܘܐܘܐ ܐܦ ܗܘ ܐܝܡܢ ܝܠܝܕܐ ܝܠܗ ܒܫܢܬܐ ܕ570، 1174 ܓܘ ܡܕܝܢܬܐ ܕܐܣܢܐ ܕܗܘܐ تابع ܩܘܣ ܓܘ صعيد ܕܡܨܪܝܢ. ܘܐܦ ܗܘ ܐܝܬ ܗܘܐ ܠܗ ܪܒܐ ܟܬܒ̈ܐ ܡܢ إصدارات ܕܝܗ، ܝܗܘܐ المنتهى في أصول الفقه، الشافية في الصرف، الكافية في النحو، الأمالي، ܦܘܫܩܐ ܕܟܬܒܐ، ܝܥܢܝ ترجمة ܕܟܬܒܐ ܕܣܝܒܘܝܗܝ، ܦܘܫܩܐ ܕܟܬܒܐ ܕܫܡܚ، ܦܚܠܬܐ، ܣܡܚܫܪܝ، ܝܗܘܐ ܠܗ ܟܬܒܐ ܕܣܡܚܫܪܝ ܝܠܗ ܩܝܡܐ ܒترجمة ܕܝܗ. ܚܪܬܐ ܐܝܢܐ ܚܙܚ، ܐܡܪܐ ܝܠܗ ܩܘܪܕܝܐ ܟܬܒܬܐ ܕܬܫܥܝܬܐ، ܝܥܢܝ ܩܘܪܕܝܐ ܐܡܪܐ ܝܠܗ ܪܒܐ ܡܢܝܗܝ ܡܫܘܬܦܐ ܓܘ ܟܬܒܬܐ ܕܬܫܥܝܬܐ، ܘܡܢ ܕܐܢܝ ܟܬܒ̈ܐ ܟܘܪܕܣܬܢ ܣܝܡ ܠܗ ܟܬܒܐ ܚܕܪ ܬܫܥܝܬܐ ܓܘܢܝܬܐ. ܝܗܘܐ ܐܘܐ الدينوري، ܕܝܗܘܐ ܒܪܝܐ ܓܘ ܡܕܝܢܬܐ ܕܕܝܢܘܪ، ܐܝܬ ܗܘܐ ܠܗ ܟܬܒܐ ܫܡܗ أخبار طول. ابن أثير ܕܝܗܘܐ ܒܪܝܐ ܓܘ ܓܙܪܬܐ ܕܒܘܬܢ، ܡܘܬܒܐ ܠܗ ܚܕ ܟܬܒܐ ܫܡܗ ܕܝܗ ܟܬܒܐ ܡܦܚܠܬܐ ܓܘ تاريخ، كامل في التاريخ، التاريخ الباهر، اللباب في تهذيب الإنسان. وابن شاهنشاه، ܝܗܘܐ ܡܢ ܢܘܓ̈ܐ ܕܐܡܝܪܐ شاهنشاه، ܐܚܘܢܐ ܕܫܠܝܛܐ صلاح الدين الأيوبي، ܡܘܬܒܐ ܠܗ ܟܬܒܐ ܕܝܗܘܐ ܫܡܗ مثمار الحقائق. ابن خلكان ܝܗܘܐ ܡܢ ܫܪܦܬܐ ܕܣܪܙܪܝ، ܟܬܒܐ ܕوفيات الأعيان وأنباء أبناء الزمان. عز الدين محمد ܝܗܘܐ ܡܢ ܢܘܓ̈ܐ ܕܐܡܝܪܐ ܚܘܫܬܪܝܢ ܗܟܪܝ، ܝܗܘܐ ܡܢ ܦܩܘܕ̈ܐ ܕܫܠܝܛܐ صلاح الدين الأيوبي، ܘܟܬܒܐ ܕتاريخ ابن أبي الهجاء. ܘܐܝܬ ܗܘܐ ܠܢ ܐܡܝܪܐ إسماعيل علي ܕܝܗܘܐ ܩܪܝܐ أبو الفداء ܡܢ ܒܝܬܘܬܐ ܕأيوبي، ܐܦ ܗܘ ܐܝܬ ܗܘܐ ܠܗ ܟܬܒܐ المنتصر في أخبار البشر، تقويم البلدان. ܐܢܐ ܝܗܘܐ ܐܢܝ ܡܨܚ ܕܐܡܪܚ ܟܬܒ̈ܐ ܩܘܪܕܝܐ ܕܡܘܬܒ ܠܗ ܐܢܐ ܟܬܒ̈ܐ. ܘܐܟܐ ܚܕܟܡܐ ܨܘܬ ܠܢ ܐܠܗ ܒܟܪܝܘܬܐ، ܠܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܕܪܫܐ. ܐܟܐ ܡܛܝܐ ܝܘܚ ܠܚܘܬܡܐ ܕܐܗܐ ܕܪܫܐ.